ধরেণ মাত ব্যাপিছ সংসার, তুমরি হসরে অছি চেতনা আধার। দর্শনে দিয়ই শক্তি উল্লাস শরীর, সদবুদ্ধি সদ জ্ঞান হুই নিকর। আসুরিক শক্তি দূর হুই সত্বর। প্রভাতরে প্রস্ফুটিত কুসুম আকার, ସବୁଆଡ଼େ ମହକଇ ପ୍ରତିଭା ତୁମର। ତୁମ୍ଭ ଦିବ୍ୟ କୃପା ହେଉ ପାଥେୟ ଆମର, ଅମୃତ ସନ୍ତାନ ଭାବେ ପ୍ରଣତି ପୟର। ସତ୍ୟ ପଥେ ଧର୍ମ ପଥେ ଆଶ୍ରୟ ଆମର, ଲାଗି ରହିଥାଉ ସଦା ଭକତି ତୁମର। ପାଠ ଚକ୍ର ସବୁଆଡ଼େ ହେଉ ଯେ ବିସ୍ତାର, ଜ୍ଞାନ ଲଭେଣ ସମସ୍ତେ ହୁଅ ସଦାଚାର। ଅତି ମାନସର ଶକ୍ତି ପ୍ରକାଶୁ ଅନ୍ତର, ସେହି ସ୍ରୋତରେ ଶରୀର ହେଉ ରୂପାନ୍ତର। ଏତିକି ମାଗୁଣି ମୋର ତୁମ୍ଭ ଶ୍ରୀପୟର, ବିଭୁ ପଦେ ସଦା ଭକ୍ତି ହୋଇଥାଉ ସ୍ଥିର। ओम शांति ओम शांति ओम शांति। सर्वे वै सुखिनः सन्तु, सर्वे सन्तु निरामयाः, सर्वे भद्राणि पश्यन्तु मा कश्चित् दुःखभाग् भवेत्।